ເປັນ ໃບໂພເຂັມຂັດ. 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 ຂາຍແພງໄໝຄັບ? ເອກດາ 20 ບາດ. ໂອ້ ແພງມາກເລີຍ. ອັນນີ້ 20 ສີ່ອັນກໍໄດ້. ແພງມາກເລີຍຄັບ ຜົມໄມ່ມີຕັງ. ໄດ້ ຜົມໄມ່ມີຕັງ. ໄມ່ມີຕັງ. ໄມ່ມີຕັງ ຕັງໝົດ. 20 ສີ່ອັນກໍໄດ້. ດູກໍຕັງໄມ່ມີນະ. ຕັງໄມ່ມີ. ດູກໍຕັງໄມ່ມີ. ໂອເຄ ຊື່ອະໄລລາວ? ນີ້ ສິວະລີ. ສິວະລີ. ສິວະລີ ດິນຈັດຕະວັນ. ເຈົ້ານີ້ຊື່ຫຍັງ? ຄຸນຊື່ອະໄລ? ຄຸນຊື່ອະໄລ? What is your name? ອະນຸບ. ອະນຸບ. Yes. You? ສະແຕມ. ສະແຕມ. Yeah. ໂອ້ ອະນຸບ ສະແຕມ. Very good. ອັນນີ້ໄດ້. ໂອ້ ລຸ້ນເກົ່າໆນະ. Good morning, good morning. อะไร ไม่มีอะไร Hello. ให้อะ เอา ไม่มีอะไรให้ ทำไงอะ Your name, what name? Rajesh Kumar Pandey. ไม่มีอะไรให้อะลูก Ponder. Yeah. Ponder. ฮะ Eat my เออ พัม เ อาไม้ไหน ไม้ไหน Welcome, welcome. Thank you, thank you. Thank you. ไม่มีอะไรให้ ไม่มีขนมอะไรเลย ไม่มีอะไร ไม่มีใครถือติดอะไรลงมาเลย ເບິ່ງບັນຍາກາດຕອນເຊົ້າໆ ຢູ່ທີ່ວັດເລລຸວັນເດ້. ເຈຕະວັນ. ເຊຕະວັນ ວັດເຊຕະວັນ. ເຈຕະວັນສະເຫດ. ໂອ້ ເຊຕະວັນສະເຫດ ນີ້ປ້າຍພາສາອິນເດຍ ອິນເດຍ. ເຮົາຈະໄປເບິ່ງບັນຍາກາດເຊົ້າໆເລີຍເນາະ ຕິດຕາມໄປເບິ່ງນຳກັນທຸກຄົນ. ເກັບພາບຍາມເຊົ້າ ບັນຍາກາດບໍ່ມີໃຜ ມານຳທີມງານ. ຕອນນີ້ເຮົາຊິພາທຸກຄົນມາເບິ່ງບັນຍາກາດຕອນເຊົ້າໆ ຢູ່ທີ່ວັດເຊຕະວັນ ອິນເດຍເນາະ. ຖືວ່າບັນຍາກາດຕອນເຊົ້າກໍຍັງບໍ່ມີຜູ້ຄົນມາເນາະ. ນີ້ເປັນວັດເຊຕະວັນ ຫຼືວ່າວັດໃນຍຸກສະໄໝພະພຸດທະເຈົ້າເນາະ. ກະຂໍ້ມູນກໍຊິມີຫຼາຍແຫຼະ ແຕ່ເຮົາບໍ່ໄດ້ສຶກສາມາ ແຕ່ເຮົາຊິເອົາບັນຍາກາດລວມໆເນາະ. ຕອນນີ້ກະຍ່າງມາກັບນ້ອງໝາແດ່ ມີທີມງານແດ່ ແລ້ວກະມີຫຼາຍຄົນທີ່ມາ. ບັນຍາກາດກະປະມານນີ້ເລີຍທຸກຄົນ ມາກະນຳໜ້າໂດຍຂຶ້ນໄປເທິງ. ໂອ້ ນີ້ໆໆ ເຈົ້າທີ່ເດ້ນີ້ ເຈົ້າທີ່ເດ້ນີ້ ເຈົ້າທີ່ເພິ່ນ. ແນະນຳ ແນະນຳ ເຈົ້າທີ່ ເຈົ້າທີ່ ເຈົ້າຖິ່ນ ແນະນຳ. ใช่ค่ะ เจ้าถิ่นนะคะ ເຮົາກໍຈະພາກັນຍ່າງມາເລາະເບິ່ງທຳມະຊາດ ຫຼືວ່າມາເລາະເບິ່ງດອກໄມ້ທີ່ເພິ່ນຕົກແຕ່ງສວຍງາມຫຼັງ ແລ້ວກໍເປັນເດີ່ນບັກກວ້າງເນາະ ທີ່ວັດເຊຕະວັນ ທີ່ປະເທດອິນເດຍ. ຕອນນີ້ນ້ຳໝອກກໍຍັງຕົກຄ້າງຢູ່ ຍ່າງມາມີນ້ອງໝາແດ່ ແລ້ວກໍມີນ້ຳໝອກຍັງຕົກຄ້າງຢູ່ທຸກຄົນ ເພາະວ່າເຮົາອອກມາຕອນເຊົ້າ ເລີຍຄົນກໍບໍ່ເຂົ້າມາຫຼາຍເນາະ. ນີ້ຕອນນີ້ ຖືວ່າບັນຍາກາດກໍເຢັນຕອນເຊົ້າໆນີ້ ຢູ່ທີ່ວັດເຊຕະວັນ ອິນເດຍ. ຖ້າຜູ້ໃດ ແຕ່ວ່າສ່ວນຫຼາຍຈະເປັນບ່ອນນັກທ່ອງທ່ຽວທີ່ມັກມາ ຫຼືວ່າມາສວດມົນ ມານັ່ງສະມາທິພາວະນາຢູ່ທີ່ວັດນີ້ເນາະ. ເປັນວັດໜຶ່ງທີ່ມີປະຫວັດຄວາມເປັນມາອັນຍາວນານ ແຕ່ວ່າເຮົາບໍ່ໄດ້ສຶກສາ ມື້ນີ້ເຮົາເລີຍຖ່າຍພາບລວມໆໃຫ້ທຸກຄົນໄດ້ເບິ່ງ. ໝານີ້ກໍມີສອງສາມໂຕທີ່ນຳທາງໂດຍນະ ກໍພາກັນຍ່າງເລາະໄປອ້ອມໄປອ້ອມມາ. ໝາກຫີນກໍສວຍສົດງົດງາມນະ ທີ່ເພິ່ນໜ້າຈະເປັນຫີນສະໄໝແຕ່ກີ້ເນາະ. ມາເບິ່ງ ມາເບິ່ງ ມາເບິ່ງ. ຕົ້ນໂພນີ້ໃບງາມ ຄືກັນກັບຕົ້ນໂພຢູ່ທີ່ເຈດີ. ຕົ້ນຫຍ້າກໍງາມໆ. ບັນຍາກາດຕອນນີ້ງຽບສະຫງົບດີ ຕົ້ນໄມ້ກໍຂຽວງາມ ສຽງນົກ ສຽງນົກ. ນົກຫຼາຍເດ້ນົກນີ້. ອັນນີ້ກໍຈະເປັນກຸຕິ ຫຼືວ່າເປັນ ວັດເຊນຕາວັນ. ສຽງນົກ ສຽງນົກ. ໂອ້ ນີ້ຕົ້ນກະເດົານີ້ ບໍ່ແມ່ນເນາະ. ພໍດີເຮົາເຫັນນ້ອງຊາຍເພິ່ນກວາດຢູ່ ແວ່ຢາມເພິ່ນໜ້ອຍໜຶ່ງກ່ອນ. ຮາໂລ What is your name? Parmod. Parmod. Okay. Very good. Okay. ແບບເຫັນໝູ່ມາຢາມເພິ່ນ ເພິ່ນອະນາໄມ ກວາດ ຕັດກວາດ ຕົກແຕ່ງກິ່ງໄມ້ ງາມອີ່ຫຼີເພິ່ນຕົກແຕ່ງ. ເດ້ ໝູ່ອິນເດຍ ຕາລະມູນ ຕາລະມູນ. ນ້ຳໃຈ. ໂອ້ ອັນນີ້ເປັນບ່ອນສັກສິດ ແຕ່ລະບ່ອນຈະເປັນກຸດ ເປັນສະຖານທີ່ທີ່ເພິ່ນສະໄໝແຕ່ພຸດທະການເນາະ ສະໄໝແຕ່ກີ້ ໜ້າຈະເປັນກຸຕິ ຫຼືວ່າເປັນນັ້ນນີ້ລະ. ເພິ່ນກໍມີການກໍ່ເຮັດເປັນກຸດເປັນກຸດໄວ້ ຖືວ່າງາມເນາະ ເປັນສິ່ງໜຶ່ງທີ່ບົ່ງບອກໄວ້ເປັນວັດ ເຮັດໃຫ້ຄົນມາສຶກສາທຳມະ. ຕອນນີ້ເຮົາຊິມາພາວະນານັ່ງສະມາທິ. ອັນນີ້ເປັນພາສາອັງກິດແດ່ ເປັນກະຫຼາຍ. ດຽວມານັ່ງພາວະນາຢູ່ນຳທີມງານ. ຕົວນີ້ເປັນກຸຕິ ເປັນວິຫານ ເພິ່ນຈະຕົກແຕ່ງຂຶ້ນມາໃໝ່ເພື່ອໃຫ້ມັນສວຍງາມຂຶ້ນຕື່ມ ອາດຈະມີປັບປຸງໜ້ອຍໜຶ່ງ. ໃຫ້ນ້ອງ ປກສ. ໂອ້ໂຕ ໂອ້ໂຕ ຮັກສາຄວາມປອດໄພ. Thank you. Thank you ຂອບໃຈ. ສະບາຍດີ ສະຫວັດດີຄັບ. ຂໍໂທດ ຂໍໂທດ ເພິ່ນມາອະນາໄມສະຖານທີ່ສັກສິດວັນນີ້ເນາະ. Thank you ຂອບໃຈ. What is your name? Dharmraj. Dharmraj. Dhanraj. ຊື່ເພິ່ນ Dhanraj. Sabbamaṅgalaṃ rakkhantu sabbadevatā sabbadhammānubhāvena sadā sotthī bhavantu te. Bhavatu maṅgalaṃ sabbadevatā sabbadhammānubhāvena sadā sadā sotthī bhavantu te. Icchitaṃ patthitaṃ tumhaṃ khippameva samijjhantu. Sabbabuddhacittasaṅkappā cando paṇṇaraso āyu ārogya sampatti sagga sampattimeva ca tato nibbānasampatti iminā te samijjhantu. Sādhu sādhu sādhu. ເມື່ອກີ້ນີ້ທີ່ເຮົາເຫັນກໍຄືເປັນພະອິນເດຍທີ່ເພິ່ນມານັ່ງສວດມົນເນາະ ສວດມົນຢູ່ທີ່ວັດເຊຕະວັນ ໝາຍວ່າແຕ່ເຊົ້າໆ ແລ້ວຈະມີແຂກ ຫຼືວ່ານັກທ່ອງທ່ຽວມາສວດມົນຕອນເຊົ້າໆ ຢູ່ທີ່ວັດແຫ່ງນີ້ເນາະ ກໍມີຫຼາຍຄົນ ແຕ່ຕອນນີ້ເຮົາກໍອອກມາ ເພາະວ່າເຮົາກໍໄດ້ໃສ່ບາດ ແລ້ວກໍແວ່ເອົາປັດຈຸປັດໄຈໃຫ້ເພິ່ນເລັກໆນ້ອຍໆ ເປັນນ້ຳໃຈ ແລ້ວກໍເຮັດບຸນ. ຕອນນີ້ເຮົາກໍຊິພາທຸກຄົນໄປເບິ່ງບັນຍາກາດຕາມເສັ້ນທາງ. ອັນນີ້ກໍເປັນເສັ້ນທາງທີ່ເພິ່ນຍ່າງ ກຳລັງຍ່າງອອກໄປເນາະ ເພາະວ່າເດີ່ນວັດນີ້ກໍກວ້າງຫຼາຍເນາະ ກວ້າງຫຼາຍຈົນ ດຽວໄປກໍເກືອບ ຕົ້ນໄມ້ໃຫຍ່ ຕົ້ນຫຍັງເນາະ ຕົ້ນແຄນບໍ່ນີ້. ໂອ້ ກວ້າງອີ່ຫຼີ ເຮົາຍ່າງແຕ່ພຸ້ນອອກມານີ້ ນີ້ແມ່ນ 10 ກວ່າເຮັກຕາພຸ້ນນະ ມັນໃຫຍ່. ພະມ້າບໍ່ ຫຼືວ່າປະມານພະມ້ານີ້ແຫຼະ. ອັນນີ້ແມ່ນສວດມົນພະມ້າເນາະ. ມີເຈດີ ເພິ່ນມາສວດມົນພະພະມ້າ ພະອິນເດຍຫຼາຍໆ. ເພິ່ນຈະມາຂາຍເຄື່ອງໃຫ້ນີ້ ໃບໂພເຂັມຂັດນະຄັບ ໃບໂພເຂັມຂັດ ໃບໂພເຂັມຂັດ ໃບໂພເຂັມຂັດ. ຂາຍແພງໄໝຄັບ? ອີກໄດ້ 20 ບາດ. ໂອ້ ແພງມາກເລີຍ. ອັນນີ້ 20 ສີ່ອັນກໍໄດ້. ແພງມາກເລີຍຄັບ. ຜົມໄມ່ມີຕັງ ຜົມໄມ່ມີຕັງ ໄມ່ມີຕັງ ໄມ່ມີຕັງ ຕັງໝົດ. 20 ສີ່ອັນກໍໄດ້. ດູກໍຕັງໄມ່ມີນະ ຕັງໄມ່ມີ ດູກໍຕັງໄມ່ມີ. ເຮີ້ຍເຢ້ ຊື່ອະໄລລາວ? ນີ້ ສິວະລີ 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 ດິນຈັດຕະວັນ. ເຈົ້ານີ້ຊື່ຫຍັງ? ຄຸນຊື່ອະໄລ? ຄຸນຊື່ອະໄລ? What is your name? ອະນຸບ ອະນຸບ. Yes. You? ສະແຕມ ສະແຕມ. Yeah. ໂອ້ ອະນຸບ ສະແຕມ. Very good. ອັນນີ້ໄດ້ 500. 20 ສີ່ອັນກໍ 500 ບາດນະຄັບ. ອັນນີ້ໄມ້ລູກໄມ້ດຳ ຈຳນຳໄມ່ໄດ້. ໂອ້ ໄມ້ລູກໄມ້ດຳ ຈຳນຳໄມ່ໄດ້ ຈຳນຳໄມ່ໄດ້. ໂອ້ very good. 500 ບາດ. ຮູປີ 1200 ຮູປີ. ເບິ່ງເສີຍໆ ດູເສີຍໆ ໄມ່ເອົາ. ໄດ້ Thank you, thank you. ໄດ້ ໄດ້ Thank you so much. ໜຶ່ງບອກ ຮະ? ໜຶ່ງບອກໄດ້. ໂຟໂຕ້ ໂຟໂຕ້ ຢູທູບເບີ ຢູທູບ ໂອເຄ ຢູທູບ ຢູທູບ Yeah. ຊຸລະມຸນເພິ່ນຊິຂາຍຂອງ. ອັນນີ້ໄດ້ ອັນນີ້ໄດ້ນະ. ຮະ? ໄດ້ 100 ບາດ 100 ບາດ. ຊື້ຂອງແທ້. ຈັບເປໂລ ເປໂລ ເປໂລ ໂອເຄ ໂອເຄ. ໄດ້ 100 ຮູປີ 100 ບາດ. ອໍ 100 ບາດ. ວັດຂອງອົງຄຸລິມານເນາະ ສະຖານທີ່ນີ້ເພິ່ນເປັນອ້ອມຮົ້ວໄວ້ຢູ່ ອົງຄຸລິມານ ອົງຄຸລິມານ ເວົ້າສຽງກໍບໍ່ຊັດເຈນປານໃດ. ໂອ້ ຕົວນີ້ຍັງເປັນຖ້ຳຢູ່ເລີຍເດ້ ດຽວທຸກຄົນເບິ່ງກ່ອນ. ເປັນຖ້ຳເປັນຮູບເລີຍ. ໂອ້ ຕົວນີ້ຖືວ່າຍັງຮັກສາສະພາບໄວ້ເດີມໄດ້ດີ. ໂອ້ ມີນົກອີກນີ້ ນົກແອ່ນນັ້ນນະ ເຮັດຮັງຢູ່ຫັ້ນນະ. ໂອ້ ຕົວນີ້ສະຖານທີ່ນີ້ຖືວ່າເບິ່ງແລ້ວມັນ ອົງຄຸລິມານນີ້ເປັນອົງໜຶ່ງທີ່ເພິ່ນເຄີຍເຮັດສິ່ງທີ່ບໍ່ດີ ແລ້ວເພິ່ນກໍມາບວດ ເພິ່ນມາເປັນພະພຸດທະເຈົ້າເນາະ. ນີ້ເປັນບ້ານຂອງອົງຄຸລິມານເດີ. ຫຼືວ່າຕົ້ນ ອັນນີ້ແມ່ນ ກຸດຂອງເພິ່ນເນາະ ໜ້າຈະເປັນກຸດ ກຸດ ແລ້ວກະເພິ່ນມາພັກຢູ່ນີ້. ສະຖານທີ່ນີ້ກໍຄືວ່າຍັງຄົງເດີມ ຫຼືວ່າຍັງເປັນສະພາບທີ່ຍັງໃໝ່ ຍັງເປັນຮູບຮ່າງທີ່ແຕກຕ່າງກັບກຸດອື່ນໆ. ເຮົາຈະມາຍ່າງອ້ອມໆເບິ່ງ ສັງເກດເບິ່ງບັນຍາກາດລວມຢູ່ນີ້ເນາະ. ຖືວ່າບ່ອນນີ້ກໍເປັນບ່ອນໜຶ່ງທີ່ຍັງເປັນປະຕູ ແລ້ວກໍມີປະຕູເປັນບ້ານທີ່ຄົງເດີມໄວ້ຢູ່ເດ້ ມີປະຕູມີຫຍັງຢູ່. ສະໄໝພຸດທະການເພິ່ນຈະສ້າງເປັນລັກສະນະແນວນີ້ເນາະ. ເພາະວ່າຫຼາຍພັນປີກວ່າຈະມາຮອດຈຸດນີ້. ເຮົາຍ່າງອ້ອມສັງເກດ. ໃນບັນຍາກາດລວມໆ ຄົນກໍເຂົ້າມາກາບບູຊາຫຼາຍຢູ່ ຫຼາຍສາສະໜາ ຫຼາຍປະເທດ ຫຼາຍບ່ອນທີ່ເພິ່ນຈະເຂົ້າມາກາບບູຊາສະຖານທີ່ສັກສິດນີ້ເນາະ ທົ່ວໂລກທີ່ເຂົ້າມາ. ເລີ່ມຫຼັ່ງໄຫຼເຂົ້າມາ ລົດເມ ລົດບັສ ລົດຫຍັງ ທົວຫຼາຍເຂົ້າມາ. ອັນນີ້ Aurangabad, Aurangabad Festival ບາບູ. ໂອ້ຍ ເຈີກັນອີກແລ້ວ ນີ້ ເຈີກັນຄັ້ງທີສອງແລ້ວນີ້ນະ. ນີ້ ເຈີກັນຢູ່ພຸ້ນແລ້ວ ມາເຈີກັນຢູ່ນີ້ອີກ. ເຈີກັນ ໄດ້ ແອັບ ໄດ້ Festival Aurangabad. ຜົມຊື້ແລ້ວໄງ. ດູກ່ອນ ດູກ່ອນນະຄັບ. ອັນນີ້ພະນົມນີ້ ອັນນີ້ສິວະລີນະ ມຸກນີ້ສິວະລີ. ລວມໝົດເລີຍ. ອັນນີ້ພະນົມ ພະນົມນີ້ ອັນນີ້ພະນົມ. Thank you, thank you. ນີ້ພະເມດຕາ ອັນນີ້ສີ່ຊັ້ນ ມີທຸກຄົນ ມີ ໄມ່ໃຊ່ 32 ແປດ ມີ 74 ແປດ. ເຈີກັນສອງຄັ້ງແລ້ວ. 200 ບາດ 200 ບາດ. ເຈີກັນແລ້ວ. ໝົດນີ້ 200 ບາດ ຄົງມາ. ຊື້ແລ້ວຄັບ. ພໍແລ້ວ ພໍແລ້ວ. ມັນກັບບ້ານໄມ່ໄດ້ ມັນເຍອະມາກ. ອັນດຽວບໍ່ໄດ້ ເຍອະໆກໍໄມ່ໄດ້ ອັນດຽວໄດ້. ມາອີກແລ້ວ ເຈີແລ້ວ. ໂອ້ ລຸ້ນເກົ່າໆນະ. ອັນນີ້ແມ່ນບ້ານມະຫາເສດຖີທີ່ເພິ່ນຖວາຍດິນໃຫ້ວັດເນາະ ເປັນບ້ານຂອງເພິ່ນເອງ ແລ້ວກະ ຂຶ້ນໄດ້ໄໝ? ຂຶ້ນໄດ້. ຕອນນີ້ເຮົາຂຶ້ນໄປບ້ານເສດຖີກ່ອນ. ໃນອະນາຄົດເຮົາກໍຈະເປັນເສດຖີເດ້ເນາະ. नहीं, नहीं, वहाँ तक, वहाँ तक, ओके। हाँ, नहीं, उधर जा रहे हैं अभी तक। ये बात नहीं सर, जैसे वहाँ से देख कर आ जाओ, वो डैमेज है ना, सही हो जाएगा, फिर देखा जाए, अभी कोई गिर जाए तो दिक्कत है। पार्टी के लिए भी, अपने लिए भी गड्ढा है ना बीच में। सर, कुछ लोग आदत बन गया है, पिछले साल गए थे, इस साल भी दौड़ के आराम से चल जाए। वही। ໂອເຄ ໂອເຄ thank you. ເພິ່ນວ່າໃຫ້ຂຶ້ນໄດ້. ຕອນນີ້ເຮົາຈະຂຶ້ນໄປເບິ່ງບ້ານເສດຖີ ບ້ານເສດຖີຂອງເພິ່ນຖວາຍດິນ. ໂອ້ ແจ๋ວເລີຍ ແจ๋ວເລີຍ. ຖ່າຍໃຫ້ ຖ່າຍໃຫ້ຫວາ? ໂອເຄ ຊ້ຳ. ໂອ້ ຖ້າຈະເປັນເສດຖີ ໂອ້ ໂອ້ ບໍ່ໄດ້ເອົາປັດໄຈມາ ເອົາ ສາທຸ. ບໍ່ໃຫ້ກໍເປັນເສດຖີເລີຍນະ ເປັນເສດຖີເລີຍ ກັບເມືອປະເທດລາວເປັນເສດຖີເລີຍ. ສາທຸ ສາທຸ ສາທຸ. ບໍ່ເສດຖີ ເສດຖີ ເສດຖີນ້ຳໃຈເລີຍ ເສດຖີ 10 ຕື້ 10 ຕື້ເລີຍເມືອລາວນີ້. ເບິ່ງໄອ້ໝົດກະແຈ້ງ ເສດຖີ 10 ຕື້ ອະທິຖານໄດ້ ຢ່າອະທິຖານດົນໃດ. ນີ້ ເປັນເສດຖີ ນີ້ ໃຫ້ເປັນເສດຖີ ໄດ້ສະແຫວງບຸນທີ່ ເປັນເສດຖີ ຊັ້ນລະສີ່ ຊັ້ນລະສີ່ ສາທຸ. ນີ້ ນີ້ພໍ່ລຸງ ພໍ່ລຸງນີ້ແຮງມັກ ເປັນເສດຖີຄົນໜຶ່ງ ເສດຖີໃຫຍ່ ເສດຖີ ເສດຖີນ້ຳໃຈພ້ອມ ເສດຖີຊັບພ້ອມ ຊັບກັນ ແມ່ນ. ໂອ້ ສາທຸ ສາທຸ ສາທຸ. ເອົາກະເປົາ ເອົາໂຍນເລີຍຕິ ເອົາໃຫ້ລະວະ. ຮຽບຮ້ອຍເນາະ ເຮົາມາເບິ່ງບ້ານເສດຖີ ຫຼືວ່າທີ່ເພິ່ນຖວາຍດິນເຂົ້າວັດ ຫຼືວ່າເສດຖີທີ່ເພິ່ນເອົາເງິນເອົາຄຳລຽນຢາຍເປັນອັນນະ ເອີ້ນວ່າທີ່ມາຂອງເພິ່ນເນາະ ແຕ່ວ່າເຮົາກໍບໍ່ໄດ້ສຶກສາລະອຽດ ທີ່ວ່າບັນຍາກາດລວມໆກໍປະມານນີ້ທຸກຄົນເນາະ. ດຽວເຈີກັນຄລິບໜ້າ ເອົາ.